ነሀቦ ክብረ ለሊቀ ጳጳስ። እንግዲህ ይህ ሁሉ እየሆነ ያለው ግንድ ሲኖር ቅርንጫፎች ይኖራሉ። ብፁዕ አባታችን ደግሞ በዚሁ ሀገረ ስብከት ባደረጉት አገልግሎት ነው ይህ ሁሉ የበዛውና ቅኔ ደግሞ ለሚገባው ክብር ነው። ነሀቦ ክብረ ለሊቀ ጳጳስ እንተ አልሀቀቶ ቤቴል ዘትጸውር መሳህቅት ኀበ ማእከላዊት ምሥራቅ አመ ዐርገ ግብት ያጽልሉ ታሕቴሃ አኮንወ ማእከለ እሳት ተከለ ገነተ። አኮንወ ማእከለ እሳት ተከለ ገነተ። ዋዕየ ሀገራ ኃጢአ ተስፋ ከመ ኢያውዕዮሙ ሎሙ ለምእመናኒሁ ዘኢያስተተ። ፀሐይሂ ኑፋቄ ልብ ከመ ኢያውዒ ነፍሳተ ከለለ በሰማያ ሊቃውንት ደመናተ። ፀሐይሂ ኑፋቄ ልብ ከመ ኢያውዒ ነፍሳተ ከለለ በሰማያ ሊቃውንት ደመናተ። ወአትክልተ ቤታ ደቂቅ ከመ ያሕመልምሉ ምእተ አውረደ ላዕሌሆሙ ስብሐታተ ኪሩቤል ዝናማተ። ወአትክልተ ቤታ ደቂቅ ከመ ያሕመልምሉ ምእተ አውረደ ላዕሌሆሙ ስብሐታተ ኪሩቤል ዝናማተ። ቆጽለ አበሜሌክ ቤቴል ፈዋሲተ ደዌ። ቤቴል፣ ቤቴል፣ ቤቴል ብሂል ቤተ እግዚአብሔር። ቆጽለ አበሜሌክ ቤቴል ፈዋሲተ ደዌ ዘሥጋ ወነፍስ እለ ሕማማት ሐማ እመ አልባቢነ ለነ አዕይንተ አቤሜሌክ ኖማ እምድኅረ ብዙኅ ዘመነ ሣህል ተረክበት ለእለ አንጸፍጸፈ ሃይማኖት ደማ። ተረክበት ለእለ አንጸፍጸፈ ኦርቶዶክስ ደማ። ተረክበት ለእለ አንጸፍጸፈ ሃይማኖት ደማ። በልበ ምእመናን መሶበ ወርቅ፣ በልበ ምእመናን መሶበ ወርቅ ዘእንበለ ትልበስ ምንተ ይብሰተ እለ ቆሙ ወኢቆማ አልባቢነሂ በምስጢር እለ የዐውዳ ራማ። አልባቢነሂ በምስጢር እለ የዐውዳ ራማ። ራእየ ኤልያስ ይሬእያ ወሕልመ ጳውሎስ የሐልማ ወያንቀዐድዋ ላዕለ ሰማይንተ ያሬድ ዜማ፣ ዜማ ያሬድ ሰማያዊ አምጣነ መሰጦን በኃይለ ግርማ። ሐመኑ መቅበርት አረጋዊ ዕድሜ እንዘ ለሊሁ ይግዕር እስከነ ትወፅእ ነፍሱ ወአማዑቱሰ ውዕዩ ወአካላቲሁ ተከውሱ እስመ ዘበልዖ ወተሴሰዮ ሲሳይ መስቀል ሲሳየ እሌኒ ኢረግዐ እምከርሡ ነው። መስቀል ሲሳየ እሌኒ ኢረግዐ እምከርሡ ወይወፅእ በአፉሁ። ዘተሴሰዮ ሲሳይ፣ ዘተሴሰዮ መስቀል ሲሳይ ዘኢያሱ። ሐተትዎሂ ለመስቀል፣ ሐተትዎሂ ለመስቀል ሕሙመ ከርሡ በናሕሱ ጠበብተ ቆስጠንጢኖስ ጥበባዊ ኀበ ዐውደ ጥበብ እለ ጌሡ፣ ኀበ ዐውደ ጥበብ እለ ጌሡ በእማሮጢስ መጥባሕት፣ በእማሮጢስ መጥባሕት።